ໝາຍສູງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ງຢູ່ເຂົາ. ວັນມື້ນີ້ກໍຕົກແມ່ນຢູ່ໃນວັນທີ 30 ເດືອນທັນວາ ປີ 2025 ເຮົາຂ້າມາພົບທົບກັນໃນຕອນຂະຫຍຳກາງໃນຈອມກັນຄ່ະ. ຕອນຕາວັນມື້ນີ້ກໍຂ່າວລະຍິບເອົາທັງສອງຫົວຂໍ້ຂ່າວເສທີ່ມາຕ່າງເຖິງໃນພີ່ນ້ອງຜູ້ປັນແຮງເຂົາກວ່າຢູ່ເຂົາ. ຫົວຂໍ້ຂ່າວທີໜຶ່ງ TNLA ລາດວ່າຊຶກໃຕ້ SSPP ອ່ອນກວນເມືອງທຸ່ງເມືອງຕ່າງ ມີການເຈີສານຂັດຮອດລຶບຊຶກ TNLA ເສວ່າຊຶກໃຕ້ແຖມຮຽງຊຶກ ຕ່າງເມືອງຕ່າງແລເມືອງເງາະໃນເຂົາ. ຫົວຂໍ້ຂ່າວທີສອງ ປັກເບິ່ງໝາຍມີໝາຍຕາຄົນຂາຍເຫຼົ້າເບຍ ໃຜປ້ວນປ່ຽນຕີປັນໂຕຕາມໜັກໜາ. ອັນດັບສຸດເຮົາຂ້າອ່ອນກັນກວາດຖອມເຕີຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ TNLA ລາດວ່າຊຶກໃຕ້ SSPP ອ່ອນກວນເມືອງທຸ່ງເມືອງຕ່າງ ໃນການເຈີສານຂັດຮອດລຶບຊຶກ TNLA ເສ ວ່າຊຶກໃຕ້ແຖມຮຽງຊຶກຕ່າງເມືອງຕ່າງແລເມືອງເງາະໃນຈອມກັນຄ່າ. ສື່ຂ່າວປະລອງ ຊວຍປີເມ ນິວເອເຈນຊີ ອອກໄວ້ວ່າທັບຊຶກໃຕ້ SSPP ວ່າ ວາຍເສ SSPP ຮ້ອງປາງກຸມຄົນເມືອງທີ່ເມືອງຕ່າງ ເຊວຽງຈອກເມຍາວນັ້ນ ກວນຫວານກວນສວນໃນທຸ່ງເມືອງຕ່າງອ່ອນກັນລຸກໜີກາງເຈີສານຂັດຮອດລຶບຊຶກປະລອງ TNLA ເຂົາຍາວນັ້ນ ຝ່າຍທັບຊຶກຈຶ່ງໃຕ້ SSPP SSA ກໍເພີ່ມແຖມຮຽງຊຶກເສ ມີລອງເຄັ່ງແຂງປະທັດໂຫມລົມໃນເມືອງຕ່າງເສ. ໃນເມືອງເງາະກໍທັບຊຶກຈຶ່ງໃຕ້ SSPP ໄດ້ເພີ່ມແຖມເອນແຮງໄວ້ແທງຕ່າງນຳຕ່າງຫຼາຍວ່າໃນຂະອໍ. ສື່ຂ່າວປະລອງອັນແຕ້ມຕ່າງໄວ້ນັ້ນ ລາດໄວ້ວ່າ ພ້ອມຂອງເສຊຶກມານໂທຊຶກ ຂຶ້ນໜ້າເຂົ້າກວາດລວດຕຶກພຽວ TNLA ເຂົາຕ່າງຈອກເມຢູ່ນັ້ນ ຝ່າຍປະຕິມາສູງຈຶ່ງໃຕ້ SSPP SSA ຮ້ອງປາງກຸມກວນຫວານໃນເອີງເມືອງຕ່າງ ອັນມີຮິມວຽງຈອກເມ ອັນທັບຊຶກ TNLA ເຂົາກຸມກຳໄວ້ນັ້ນເສ. ວາຍຫຼັງນັ້ນ ອ່ອນຫົວກວນຫວານລຸກໜີກາງເຈີສານຂັດຮອດລຶບທັບຊຶກ TNLA ອຳໃຫ້ TNLA ຢູ່ໃນຫວານວ່າໃນ. ເມື່ອໃນວັນທີ 27 ເດືອນສະແຕມບານັ້ນ ທັບຊຶກຈຶ່ງໃຕ້ SSPP ຮ້ອງເອົາກວນເມືອງໃນເອີງເມືອງຕ່າງຄອນຕຸມກັນເສ ໃຫ້ກວນຫວານປິກອຶດປຽດຕ່າງເຂົ້າອອກຫວານເມືອງຕ່າງວ່າໃນຍາວ. ເຖິງມາທ່ຽງວັນໜຶ່ງ ເມື່ອໃນວັນທີ 28 ເດືອນສະແຕມບາ ຂະຫຍຳກາງໃນນັ້ນ ກວນຫວານໃນເອີງເມືອງຕ່າງເອນແຮງ ກວນໝອກ 60 ປາຍອ່ອນກັນໃນກາງເຈີສານຂັດຮອດລຶບຊຶກ TNLA ອັນຕັ້ງຫຼານເຊີຮິມຫວານນັ້ນວ່າໃນຂະອໍ. ຊຶກປະລອງ TNLA ລາດກວ່າທີ່ສື່ຂ່າວປະລອງເຂົາວ່າ ຊຶກ SSPP ແລກວນເມືອງໝອກ 60 ກໍກວ່າຢາກປົດຖອນແປດກີ້ເຂົາທີ່ປຽງຄານັ້ນອໍ. ເຂົາລາດວ່າ TNLA ອຳທຸກດີມີຢູ່ໃນຫວານໃນເຮ ຍາວກໍເຂົາຈັ່ງຢາກຫຼຽວແປດກີ້ຫຼານເຮົາ. ເມື່ອວ່າຝ່າຍ TNLA ເຮົາອຳຖອຍຖອນຊຶກອອກນັ້ນ ຝ່າຍ SSPP ເຂົາໃນ ຂຶ້ນແຖມຮຽງຊຶກມາເສ ແວດລ້ອມ TNLA ເຮົາໄວ້ອໍ. ຜູ້ໃຫຍ່ກວນຫຼວງເຂົາ ກວນເມືອງມີທີ່ນັ້ນກໍໃຫ້ເຮົາຄ້າຍອອກປັນ ທີ່ປາງເສົາປຽງຄາວ່າໃນ. ເມື່ອຂະຫຍຳກາງໃນ 11 ໂມງນັ້ນກໍຝ່າຍກວນຫຼວງຊຶກ TNLA ເຂົາ ໄດ້ຊີ້ສັ່ງໃຫ້ງາຊຶກເຂົາຂຶ້ນຖອຍຊຶກຄ້າຍອອກປາງເສົາ ອັນມີໄວ້ໃນເອີງເມືອງຕ່າງນັ້ນກວ່າທັງໝົດຍາວ ໄດ້ຮູ້ດັ່ງໃນ. ຊຶກປະລອງລາດໃນທີ່ສື່ຂ່າວປະລອງເຂົາວ່າ ຈັ່ງກ້ອຍງວບງີ້ກັນ ຕ່າງເຂົາໃນເສຕາ ກ້ອຍກາຝ່າຍຕ່າງເຂົານັ້ນຕື່ນວ່າອຳຍອມຮັບເຊິ່ງນັ້ນເສອີກຄ່າວ່າໃນ. ນອກເຫຼືອເສທີ່ຈອກເມໃນ ຝ່າຍທັບຊຶກຈຶ່ງໃຕ້ SSPP SSA ກໍລຸກຕ່າງຫວານໄຮເສແຖມຮຽງຊຶກມຸ່ງໜ້າເຂົ້າຈຸດຕ່າງວຽງເມືອງອັນ TNLA ກຸມກຳໄວ້ນັ້ນແທງຕ່າງນຳແລ ເຊິ່ງໃນມັນຈັ່ງໄດ້ເປັນຂັດຂວາງກີດຂວາງ ລອງກວ່າມາໄປ TNLA ແລກວນເມືອງກ້ອຍໃນ. ຊຶກປະລອງ TNLA ເຂົາລາດທີ່ສື່ຂ່າວປະລອງເຂົາອອກໄວ້ດັ່ງໃນ. ໃນປາງຕຶກໃນເຊວຽງໜອງຂຽວອັນເປັນປົນມາແລທີ່ຈອກເມອັນເປັນຢູ່ຍາມດຽວໃນ ພ້ອງກວນເມືອງປາຍເພໄວ້ນັ້ນ ຍ້ອນຊຶກປະລອງເຂົາບັກຊຶກຢູ່ໄວ້ຈອມໃນຫວານແລ ເຮືອນເຢວັດກຽງເຈົ້າໃນສຽມກາກີກຫຼານ ໄປເກັບກິນຂອນເລີດກາກວນເມືອງແລ ມີລອງກົດທັດກວນເມືອງກວ່າມາຮາວແຮງເສ. ເພາະວ່າຊຶກມານໄດ້ຮູ້ຂ່າວວ່າຊຶກປະລອງເຂົາມີທີ່ໃດຢູ່ໄວ້ທີ່ໃດກໍໃກ້ໆເອົາເຮືອບິນແລດະໂຣນປ່ອຍໃສ່ TNLA ເສ ອຳສອນປາພອນຍ້ອນມັນແລ ເຮັດໃຫ້ເຮືອນເຢແລວັດກຽງ ຖືກຍາຊຶກມານປ່ອຍໝາກສາເສ ໄລ່ລູກກວຍກວ່ານັບຫຼັງມັນບໍ່ອຳໄລ ເຮັດໃຫ້ກວນເມືອງລູຊຸມແລລູຕາຍບາດເຈັບຈອມຕ່າງນຳໃນຍາວ. ໜັງສືສຳພັດທີ່ຈັ່ງແກດເຂໄຟຊຶກແລລວງຊຶກມານທີ່ຈັ່ງເອົາເຮືອບິນແລດະໂຣນປ່ອຍໃສ່ທີ່ຢູ່ຕັນເຊົາແລ ຕາເຮົາສາຍໃຈກວນເມືອງສຳປອດທີ່ລອດເພນັ້ນ ຢູ່ທີ່ທັບຊຶກຈຶ່ງໃຕ້ SSPP ແລ ພໍ່ແມ່ກວນເມືອງໃນທົ່ງເມືອງຕ່າງຈັ່ງໄດ້ຂວາດເລືອດພ້ອມໂຮມຄອນຕຸມກັນເສ ອອກໃນກາງເຈີສານຂັດຮອດລຶບຊຶກປະລອງຖອຍຖອນໃນຫວານກຽງແລທີ່ກີກຫຼານ ເຊິ່ງມີໄວ້ຮິມຮອມຫວານໃນເອີງເມືອງຕ່າງນັ້ນທັງໝົດໃນຂ່າວ. ອອກຂ່າວຕອນຕາຂ່າວງາວຜູ້ໃນກໍຂ່າວໄດ້ປຶງອອກມາທີ່ເງົາແລງຫຸ່ນໝາກເຂົາແຕ້ມຕ່າງໄວ້ມີໜັງໃນຂ່າວ. ສືບເຊິ່ງໃນເຮົາຂ້າມກັນກວາດຖອມເຕີຍຫົວຂໍ້ຂ່າວທີສອງ ຂ່າວປອດແຕ້ມຕ່າງໄວ້ວ່າ ປັກເບິ່ງໝາຍມີໝາຍຕາຄົນຂາຍເຫຼົ້າເບຍ ໃຜປ້ວນປ່ຽນ ທີ່ປັນໂຕຕາມໜັກໜາໃນຈອມກັນຄ່າ. ຫຼວງປອງຈຶ່ງເໝີເມືອງໄທ ປືນເຜົາປັກເບິ່ງໝາຍມີໝາຍ ຫ້າມຂາຍເຫຼົ້າເບຍຕໍ່ຄົນໜຸ່ມອາຍຸປາດເຖິງ 20 ປີໃນຂ່າວ. ໝາຍມີໃນເຕເຕເຈີວັນທີ 8 ເດືອນທັນວາ ປີ 2025 ຄົນຂາຍເຫຼົ້າຂາຍເບຍແລນ້ຳອັນຈາງເມົາມິງຕັງເສັງ ບໍ່ເປັນຄົນໜຸ່ມມາຊື້ ທີ່ແລຍ້ອນດ້ວຍວັດໄວ້ໝາຍພາງກ່ອນ. ສັງຄົນຊື້ມີອາຍຸ 20 ປີລົງເຕີ ຕື່ນທີ່ອຳໄດ້ຂາຍປັນໃນຄະອໍ. ໃຜປ້ນແປນຕິດປັນໂທດຕາມຄວາກ 1 ປີ ແລະ ຕາມເງິນ 100,000 ບາດວ່າໃນ. ປັກເປີງໝາຍມີໃນຫ້ອງການຫຼວງ ຝ່າຍຄຸ້ມລອງຄ້າຂາຍນ້ຳເມົາມິງ ຄືນມ່ວນມີ ແຖມຖອນເພີ່ມໃສ່ໃໝ່ໆ ເອົາມາອຸບກຸມຕົກລົງກັນໃນສະພາເສ ເຈົ້າມູນໃຫຍ່ຂຸນຫໍຄຳໄທ ລົງລາຍມືມັກໝັ້ນປັນ ເຊິ່ງມື້ວັນທີ 9 9 ເດືອນ 2025 ນັ້ນ. ວາຍຫຼັງນັ້ນ ຄາວດາ 60 ວັນ ສັ່ງເຕເຈົ້າຕື້ເປັນທາງການໃນແລ ເຕຕົກແມ່ນຢູ່ໃນວັນທີ 8 ເດືອນທວນ 11 ປີ 2025 ເຕມາໃນ ໃນຄະອໍ. ພໍຄະຕອນດາຂ່າວງາວຫົວໃນກໍຂ່າວໄດ້ປຶງມາຕີ ຊຸມຂ່າວຜູ້ຕວຍຮອກເຂົາແຕ້ມຕາງໄວ້ມີໜັງໃນຄະອໍ. ມາສູງຕັ້ງສຽງຄາ.